Operation Revolution ယဵၼ်လူးသေ တေၼင်ႇၼေႃႈ ၽူႈဢေႃႈႁႃႉ။ ၼႆႉ တႃႇတေၼႆႉ ၽူႈဢေႃႈၼႃႇ။ ၶျေႃႉၶႃႈလႃႈ ၶျေႃႉၶႃႈလႃႈ ၶျေႃႉၶႃႈလႃႈ။ တႃႇမႄႈႁႂ်ႈ ဢိူဝ်ႈ တေလႆႈဢဝ်ၽူႈလႄႈ။ ဢဝ်ႁူႉ ဢဝ်ႁူႉ လႅပ်ႈ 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 မူႇလီႇ ၶႃႈၼႃႇ ဢေႃႈ ၼေႃႈ။ လႃႈ လႄႈၵေႃႈ လုၵ်ႈၶႃႈသေဢဝ်ၼေႃႈ လီလီလီ။ ၶႃႈ လီလီ။ ၼေႃႈ ၵွင်ႈလၢႆႇ ၼေႃႈ ၵွင်ႈ မႃး မႃးလႄႈ တီႈၼႆႈ လႃႈ တေမႃး မႃးလႄႈ ၵွင်ႈ ၸၢင်ႈမႃးၶျွပ်ႈလႄႈ ယူႇလႂ်တႃႉ တေဢဝ်လုၵ်ႈၵၼ်ၼႆႉၶႃႈ ၽိူဝ်ႇ ၽိူဝ်ႇ ယႃႇၽၢႆႇပေႃး လုၵ်ႈဢႃႈ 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 လုၵ်ႈဢႃႈ။ ယႃႇပေၶျွပ်ႈမူတ်းလႄႈ ယႃႇပေၶျွပ်ႈမူတ်းလႄႈ ယူႇလႄႈ ၶျွပ်ႈလႄႈ လႄႈ ယူႇလႄႈ ယူႇလႄႈ မႂ်းၶျွပ်ႈဢႃႈ ပႆၼေႃႈ ၵၼ်ၼႆႉ ၵၼ်ၼႆႉ။ ႁိုဝ် ဢၼ်တေႃႇႁွႃႈ ႁိုဝ် ဢၼ်တေႃႇႁွႃႈလႄႈ ႁိုဝ် ဢၼ်တေႃႇ။ ႁိုဝ် တေႃႇၽူႈတေယၢင်ႇလႃႈ။ ယင်းၶႃႈလႃႈ။ ဢႃႈ ၼွၵ်ႈၶႃႈ။ ပူၺ်ႇဢႃႈ ပူၺ်ႇဢႃႈ လဵၼ်ႈပူၺ်ႇဢႃႈ။ ယႃႇပေၼိုင်ႈသႂ်ႇပိူၼ်ႈလႃႈ။ မႃးလႃႈ တွၼ်ႈၼႆႉ။ လဵၼ်ႈၶႃႈ လဵၼ်ႈၶႃႈ။ ဢူဝ်ႈ ပွႆးတူဝ်လႃႈ။ လႄႈ ၶႃႈလႄႈ။ ဢဝ်လႄႈ မႃးတႄႉ မႃးသိုဝ်ႉသဵင်ၽူႈ။ မီးၶႂ်ႈပူၵ်း။ လၵ်ႉၶီႈ မၼ်းသီႇ။